ລົດເມກະມີຈໍທີວີດ້ວຍ. ສຸດຍອດອີ່ຫຼີ. ສະບາຍດີ ສະຫວັດດີຄ່ະ ພີ່ໆ FC ທັງຝັ່ງໄທ ແລ້ວກໍຝັ່ງລາວ ແລ້ວກໍຕ່າງປະເທດດ້ວຍນະຄະ. ວັນນີ້ນະຄະ ນ້ອງຂວັນຢູ່ທີ່ສະພານລອຍ ຫຼື ຮຽກໄດ້ວ່າສະກາຍວອກນະຄະທຸກຄົນ. ສະກາຍວອກຢູ່ແຍກສະລຳດິນ ໃຊ່ໄໝພີ່? ແຍກສະລຳດິນ ແຍກປະຕູນ້ຳ ແຍກປະຕູນ້ຳ. ມາຄັ້ງແລກບໍ່ນີ້? ແມ່ນ ພາກັນມາຄັ້ງແລກ ມາຄັ້ງແລກ. ສະຫວັດດີນະຄັບ ພີ່ໆ FC ນະຄັບ ເບົາກິຫຼຽງຢູ່ຫຼັງກ້ອງນະຄັບ. ຄລິບວິດີໂອນີ້ນະຄັບ ກະໜ້າອາດຈະຖ່າຍຈໍ້ໆນະຄັບ ເພາະວ່ານ້ອງໆຍັງບໍ່ມີໄມເລີຍນະຄັບ ສຽງອາດຈະຍັງບໍ່ສົມບູນ ກະຕ້ອງຂໍອະໄພນະຄັບ. ຕອນນີ້ເຮົາຢູ່ທີ່ສະກາຍວອກ ສະກາຍວອກ ລາດປະສົງ ລາດປະສົງ ໜ້າຫ້າງເຊັນທຣັນເວີນ. ໂອ້ ທຸກຄົນ ຄື ວັນນີ້ກະສາວລາວສອງຄົນນີ້ກະມາຄັ້ງແລກ ກະຢາກໄປເຫັນໜ້າຫ້າງເຊັນທຣັນເວີນ. ນ້ອງຂວັນຢາກເຫັນ ຕົງນັ້ນເພິ່ນເຫັນເປັນແບບ ເປັນທີວີເປັນຫຍັງຫຼາຍແທ້ ເພິ່ນວ່າເຫັນຄັ້ງແລກໃນໜ້າຫ້າງ. ແລ້ວກະເຫັນຕົ້ນຄຣິສມາດງາມໆນະຄັບ. ເບິ່ງຄວາມຈະເລີນເມືອງໄທນ້ອງໆເອີຍນະຄັບ. ທີວີເຕັມຫ້າງ ເຂົ້າເບິ່ງຟຣີເດ້ເນາະ ມີແຕ່ຈໍໃຫຍ່ໆ. ໄປທາງນັ້ນນ້ອງ ຕົ້ນຄຣິສມາດໃຫຍ່ໆ ຢາກໄປເບິ່ງບໍ່? ຢາກໄປເບິ່ງ. ປະເທດໄທເພິ່ນຈະຈະເລີນນະ ທາງຄົນເດີນນີ້ລອຍຟ້າແລ້ວບ່ອນນີ້ເນາະ. ແລ້ວກະຕົງນັ້ນເພິ່ນກະມີທີ່ໃຫ້ເດີນແບບອະລັງການນັ້ນແຫຼະ. ເຄີຍໄດ້ຍິນຊື່ບໍ່? ເຄີຍໄດ້ຍິນ ແຕ່ວ່າບໍ່ໄດ້ມາ ບໍ່ເຄີຍໄດ້ມາ. ຍ່ານນີ້ເປັນຍ່ານທີ່ຈະເລີນເດ້ນ້ອງ. ແມ່ນ ລອງມາຈາກສະຫຍາມ ຫຼືວ່າມາຈາກສະຫຍາມສະແຄວ ມັນໃກ້ກັນ. ມັນຕໍ່ກັນແມ່ນບໍ່? ໃຊ່ ມັນຕໍ່ກັນ. ໄປ ໄປເບິ່ງ ອ້າຍຊິພາໄປເບິ່ງ. ໂອເຄ ດຽວໃຫ້ອ້າຍພາໄປເບິ່ງເນາະ. ໄປຖ່າຍຄລິບບ່ອນອື່ນກໍບໍ່ຄືບ່ອນນີ້. ແມ່ນໆ ແມ່ນ ມາບ່ອນນີ້ແມ່ນເບິດ ເພາະມັນສວຍ ມັນງາມ. ໄດ້ເປີດຫູເປີດຕາເນາະ. ແມ່ນ ໄດ້ອອກມາເບິ່ງ. ປາດໂທ້ ທຸກຄົນ ນ້ອງຂວັນກໍຊິໄດ້ໄປເບິ່ງສິ່ງທີ່ແປກຫູແປກຕາເນາະທຸກຄົນ. ສະໜຸກ ເມື່ອຍ ແຕ່ວ່າມີຄວາມສຸກເດ້. ກ່ອນເຄີຍເປັນມະນຸດຖ້ຳບໍ່? ເຄີຍ ຢູ່ໃນຖ້ຳປະມານ 7 ປີ. ໂອ້ ຢູ່ໃນຖ້ຳປະມານ 7 ປີ. ແມ່ນ ໄດ້ອອກມາຖ່າຍ ໄດ້ມາທ່ຽວ. ແມ່ນໆ ຍອມຮັບ ເພາະວ່າເຮົາບໍ່ຮູ້ເລີຍ. ແມ່ນ ຍ່າງກໍບໍ່ໄດ້ເມື່ອຍ ແບບເມື່ອຍແບບ ສະດວກສະບາຍເລີຍອະ. ຍັງເບິ່ງໄປເລື້ອຍໆເນາະ. ແມ່ນ ວ່າໂທລະສັບ ຄົນເດີນຫຼາຍບໍ່? ຄົນເດີນຫຼາຍແຮງ. ບັນໄດນີ້ ຮະ? ແມ່ນໆ ສົງໄສວ່າບັນໄດນີ້ນະ. ບັນໄດເລື່ອນນັ້ນເຫັນບໍ່? ໂອ້ ບັນໄດເລື່ອນ ຝົນຕົກນັ້ນ ມັນບໍ່ເປັນຫຍັງບໍ່? ມັນມີໄຟ ແຕ່ເປັນຫຍັງມັນຄືໄຟບໍ່ຊັອດ? ປົກກະຕິເຮົາຊິເຫັນແຕ່ຢູ່ໃນຫ້າງເນາະ. ແມ່ນໆ ແຕ່ນີ້ຢູ່ກາງ ມາເຫັນຢູ່ນີ້ຢູ່ກາງແຈ້ງ. ແມ່ນ ຢູ່ກາງແຈ້ງ. ແລ້ວເປັນຫຍັງໄຟມັນຄືບໍ່ຊັອດ? ມັນຈະຊັອດພໍດີບໍ່ໃຊ່ເນາະ. ນີ້ແຫຼະເມືອງໄທເນາະ. ແຕ່ວ່າກໍຕົກມາກະດົນຢູ່ແລ້ວເນາະ. ແມ່ນ ເຮັດດີອີ່ຫຼີເນາະ. ເຂົາເຈົ້າຄືເຮັດຄັກແທ້ເນາະ. ປ້າ ກາງແຈ້ງເດ້ນີ້ທຸກຄົນ. ຂະໜາດຢູ່ກາງແຈ້ງ. ໃນບັນໄດນີ້ເປັນໜ້າຕາຄົນໄທບໍ່? ບໍ່ ມີແຕ່ຕ່າງຊາດ ມີແຕ່ຕ່າງຊາດ. ຕ່າງຊາດຫຼາຍເດ້. ໃຫ້ເຂົາເຈົ້າຍ່າງກ່ອນເດ້. ມີແຕ່ຕ່າງຊາດເດີທຸກຄົນ ຄົນລາວ. ວ ຄົນໄທບໍ່ຄ່ອຍມີປານໃດ ມີແຕ່ຕ່າງຊາດ. ສຸດຍອດແຮງອີ່ຫຼີ. ໂອ້ ບັນໄດຕາກຝົນ. ວ້າວ ທັງລົມທັງຝົນກະຂຶ້ນໄດ້ສະບາຍ ເບິ່ງແດ່. ວ້າວ ວ້າວ ທຸກຄົນດູ ໂອ້ໂຫ. ມີແຕ່ຕ່າງຊາດ. ເຂົາເຈົ້າ ເນາະ ເຂົາເຈົ້າຂຶ້ນໄດ້ຫຼາຍມື້ ເຂົາເຈົ້າບໍ່ຢ້ານລົມ ບໍ່ຢ້ານຕົກ. ແລ້ວກໍທຳງານໜັກຕະຫຼອດເນາະ. ແມ່ນ ຄົນເຕັມ ເຕັມຕະຫຼອດ. ຢູ່ໃນຫ້າງ ເຫັນແຕ່ໃນຫ້າງ ແຕ່ວ່າ ປົກກະຕິເຫັນແຕ່ຢູ່ໃນຫ້າງ. ຝົນຕົກ ອັນນີ້ເປັນຫຍັງ? ອັນນີ້ຄືຢູ່ຂ້າງນອກ ຝົນຕົກຝົນລິນກະຍັງຂຶ້ນບັນໄດເລື່ອນໄດ້ຄືເກົ່າທຸກຄົນ. ເບິ່ງແດ່ ຂ້າງນີ້ກໍໄດ້. ປາດເທີ ຄົນ ອອນຊອນປະເທດ ຄືຫຼາຍແທ້. ອອນຊອນປະເທດໄທເດ້. ສຸດຍອດ ຄວາມສະດວກສະບາຍ. ຂ້ອຍຄິດວ່າຕ່າງປະເທດນະ ຂ້ອຍມາຄັ້ງແລກກໍໄດ້. ຕ່າງປະເທດໂລດແຫຼະທຸກຄົນເອີຍ. ແມ່ນ. ແມ່ນອີ່ບໍ່? ເພິ່ນປ້າຍລົດເມ ເພິ່ນລໍ ເອົາ ເຮົາເຂົ້າໄປທາງນັ້ນບໍ່ໄດ້ບໍ່? ດຽວຈະພາເດີນໄປນີ້ກ່ອນ. ອໍ ນີ້ຄວາມສະດວກສະບາຍທຸກຄົນ ໄປໃສກໍນັ່ງລົດເມເນາະທຸກຄົນ. ວ້າວ ປ້າຍລົດເມເພິ່ນຫຼູຫຼາ. ປ້າຍລົດເມກະ ມີໃຜຕິດຈໍ ມີຈໍທີວີດ້ວຍ. ປາດເທີ ຂະໜາດປ້າຍລົດເມນະຄະທຸກຄົນ ຄົນຍັງເຍອະຂະໜາດນີ້ເລີຍ. ປາດ ນ້ອງຂວັນມາເຫັນຄັ້ງແລກ ນ້ອງຂວັນຈົນຕະລຶງເລີຍອະ. ໄມ່ໜ້າເຊື່ອເລີຍ ບໍ່ຢາກຈະເຊື່ອເລີຍວ່ານີ້ກໍຄືປະເທດໄທເນາະ. ເບິ່ງ ບໍ່ຢາກເຊື່ອວ່ານີ້ຄືປະເທດໄທທຸກຄົນເອີຍ. ສຸດຍອດອີ່ຫຼີ. ທາງເດີນກວ້າງບໍ່? ກວ້າງ. ທາງເດີນນີ້ກໍກວ້າງ ກວ້າງແຮງ. ມີລົດສອງເລນໄປກັບມາ. ປາດໂທ້. ແມ່ນ. ທາງຄົນເດີນ ຄືລຶກ ພິລຶກແທ້ເນາະ. ຕາສະອອນເນາະ ບ້ານເມືອງເພິ່ນເນາະ. ມີຮົ້ວກັ້ນພ້ອມ. ດີເລີຍເນາະ. ອັນນີ້ເຂົາເຈົ້າກັ້ນໄວ້ເຮັດຫຍັງ? ເຮືອນໃນຊານີ້ ເຂົາເຈົ້າກັ້ນໄວ້ເຮັດຫຍັງ? ແພງຂະໜາດເລີຍເດ້. ອໍ ຄວາມປ້ອງກັນ ຄວາມປອດໄພຂອງເພິ່ນຫັ້ນລະ. ປາ ວ້າວ ສຸດຍອດທຸກຄົນ ສຸດຍອດ. ວ້າວ ໂອ້ ໂອ້ຍ ຫອມຖົ່ວລຽນເດ້. ຕອນນີ້ເພິ່ນກຳລັງຊິເຮັດກິດຈະກຳ. ອໍ ເຂົາເຈົ້າຍັງບໍ່ທັນແລ້ວຕິອ້າຍນີ້? ອໍ ຕົ້ນຄຣິສມາດເພິ່ນຢູ່ທາງໜ້າ. ຕົ້ນຄຣິສມາດ ເຂົາເອີ້ນຫຍັງເກາະ? ຄຣິສມາດ. ຕົ້ນຄຣິສມາດ. ອໍ ຂ້ອຍລະວ່າຕົ້ນຄຣິສມາດ. ຕົ້ນຄຣິສມາດ. ເວົ້າກໍບໍ່ຖືກວ່າຊັ້ນ. ເວົ້າຜິດວ່າຖືກ. ໃນນີ້ນະ ເໝືອນເຮົາເດີນຢູ່ໃນທີ່ໃດທີ່ໜຶ່ງ. ໂອ້ ແມ່ນ ຈະເລີນ ແລ້ວນີ້ນະຈະເລີນ ອັນນີ້ທີ່ນ້ອງວິມາແຕ່ລະເທື່ອ. ອັນນີ້ກໍຄື ຈະເລີນ ສຳຄັນ ມັນບໍ່ເປັນທີ່ແຄບ ເພາະມັນໂລ່ງ. ແມ່ນ ໃຫຍ່ກວ້າງ ເປັນທີ່ໂລ່ງ ແລ້ວກະ ຂ້າງ ສອງຂ້າງ. ແມ່ນ. ທີ່ໂລ່ງໆ. ມາ ອ້າຍ ມີໝ່ອງນັ່ງໃຫ້ພັກ ໃຫ້ພັກຜ່ອນ ໃຫ້ນັ່ງພັກຜ່ອນຢ່າງສະບາຍເລີຍ. ປາ ນ້ອງຂວັນມາເຫັນຄັ້ງແລກກໍຈົນຕະລຶງ. ຊອບບ່ອນນີ້. ໂອ້ ເອີ ງາມແຮງອີ່ຫຼີ. ມາກງາມອີ່ຫຼີທຸກຄົນ ບ່ອນນີ້. ມື້ໜ້າມາອີກເນາະ. ເຮົາຊິໄປແນມໄປທາງໜ້າ ເຮົາຊິແນມໄປທາງຫຼັງ ມັນກໍງາມ. ຈັກເຮົາຊິແນມທາງໃດກ່ອນ? ທາງໃດກໍງາມເບິດຕົງນີ້ນະ. ແມ່ນໆ ເບິ່ງ ທຸກຄົນ. ໂອ້ ຢາກພາພໍ່ແມ່ພາຫຼານມາທ່ຽວເດ້ ມາໃຫ້ເພິ່ນເບິ່ງເພິ່ນເຫັນແບບນີ້ທຸກຄົນ. ປາດໂທ້ ດອກໄມ້ກໍງາມເນາະ. ດອກໄມ້ເຂົາເຈົ້າ ປ້າ ເພິ່ນເຮັດໄດ້ຄືຕົ້ນໃຫຍ່ແທ້ ປ້າ ຕົ້ນຄຣິສມາດ ກໍຍັງບໍ່ແລ້ວ ຕົ້ນຄຣິສມາດ ເດືອນໜ້າ ເດືອນໜ້າເປັນຄຣິສມາດ ອໍ ຕົ້ນໃຫຍ່ ໂອ້ ໂອ້ ສອນປະເທດໄທ ປະເທດໄທຈະເລີນກວ້າງຂວາງ ມີສະຖານທີ່ທ່ອງທ່ຽວຫຼາຍໝ່ອງຫຼາຍບ່ອນ. ທີວີກໍເບິ່ງຟຣີທຸກຄົນເດີ ບໍ່ມີເສຍເງິນເລີຍນະ. ໂອ້ ສຸດຍອດ ເບິ່ງທີວີຈໍບັກໃຫຍ່ ບໍ່ມີຄ່າເຂົ້າ ບໍ່ມີຄ່າເບິ່ງຢູ່ເດ້. ງາມ ງາມ. ໂອ້ ສຸດຍອດ ສຸດຍອດ. ຂະຫຍະສັກຊິ້ນກໍບໍ່ມີ ສະອາດສະອ້ານ ເບິ່ງແລ້ວກໍງາມຫູງາມຕາ ແລ້ວກໍໜ້າມາເດີນເນາະທຸກຄົນ. ຄືແບບວ່າປະເທດໄທນີ້ ສິ່ງແລກໜຶ່ງກໍຄືຄວາມສະອາດ. ອັນນີ້ເຮົາມາໃນຊ່ວງທີ່ເພິ່ນບໍ່ມີກິດຈະກຳ ຫຼືວ່າເທດສະການ. ອໍ ຖ້າມີກິດຈະກຳເທດສະການ ເພິ່ນຈະ ຄົນຈະມາຫຼາຍກວ່ານີ້. ອໍ ແມ່ນບໍ່? ລັອກໄວ້ຄັ້ງແລກ. ຕ້ອງ ຖ້າຢາກເຫັນຄົນຫຼາຍໆກວ່ານີ້ ກໍຄືຕ້ອງມາຊ່ວງເທດສະການເນາະ. ແມ່ນ ຫຼືວ່າເພິ່ນຊິຈັດກິດຈະກຳ ເພິ່ນຊິຈັດຕະຫຼອດ. ອໍ ເດືອນໜ້ານີ້ກໍຄືຊິຈັດຫຼາຍຢ່າງເລີຍເນາະ. ມອງຄືນຫຼັງເຮົາ ມອງຄືນຫຼັງນີ້ ແນມຄືນຫຼັງນີ້ບໍ່ຢາກໃຫ້ເວົ້າໂລດ ຄວາມງາມສຸດຍອດອີ່ຫຼີ. ມັນຢູ່ໃນໄທຈັກປີລະ? ໂອ້ ນົກພັນ. ໂອ້ ກາງວັນຫຼືກາງຄືນນີ້? ກາງວັນ ກາງວັນ. ປະເທດໄທໄມ່ມີວັນຫຼັບໄຫຼ. ແມ່ນ ມີທັງຄົນນະ ທັງກາງເວັນກາງຄືນກໍເຕັມຢູ່ເນາະ. ແມ່ນ ປະເທດໄທໄມ່ມີວັນຫຼັບໄຫຼ. ວ້າວ ໂອ້ ປ້າ ໂອ້ ອັນນີ້ມັນຍັງບໍ່ໄດ້ປະດັບໄຟ. ງາມ ງາມ ຂະໜາດວ່າບໍ່ໄດ້ປະດັບໄຟນະ ຍັງງາມຂະໜາດນີ້ເລີຍອະ. ປ້າດເທີທຸກຄົນ ຄັນເຂົາເຈົ້າປະດັບໄຟແລ້ວ ຈັກຊິງາມສ່ຳໃດເນາະ. ປ້າ ນ້ອງຂວັນຕ້ອງມາ ນ້ອງຂວັນຕ້ອງມາອີກຮອບໜຶ່ງ ໃນຊ່ວງທີ່ເຂົາເຈົ້າເຮັດ ໃສ່ໄຟອີ່ຫຍັງຮຽບຮ້ອຍ. ແມ່ນໆ ສວຍມາກ. ສົງໄສບໍ່ວ່າຕົ້ນຄຣິສມາດນີ້ເບິດເງິນໄປເທົ່າໃດ? ສົງໄສ ເຂົາເຈົ້າເອົາເງິນມາແຕ່ໃສ? ເດົາວ່າຊິເບິດເທົ່າໃດ ຈັກບາດ? ໂອ້ ໃຫ້ນ້ອງຂວັນເດົາບໍ່? ຫຼາຍ ຫຼາຍໝື່ນເຕີບ. ມັນບໍ່ແມ່ນຫຼາຍໝື່ນແລ້ວ. ຫຼາຍແສນບໍ່? ຫຼາຍລ້ານ ຫຼາຍລ້ານບາດ. ໂອ້ ປີທີ່ແລ້ວຖ້າຈຳບໍ່ຜິດນະ ເພິ່ນລົງທຶນຄຣິສມາດໄປຕົ້ນດຽວນີ້ຄືວ່າ 30 ກວ່າລ້ານ. ປ້າດ ເອົາມາສ້າງຕົ້ນຄຣິສມາດ ແຄ່ຕົ້ນດຽວນີ້ນະ. ແມ່ນ. ປ້າດເດີພີ່ນ້ອງ ນ້ອງຂວັນລາວວ່າຫຼັກໝື່ນຫຼັກອັນນີ້ ບໍ່ແມ່ນເນາະ ຫຼັກລ້ານ. ຫຼາຍລ້ານ. ວ້າວ ຊ່າງຫຼັກລ້ານຕົ້ນອັນນີ້ນະ. ໂພດໂພ. ເພິ່ນມາລົງທຶນສ້າງ ບໍ່ແມ່ນງ່າຍ ບໍ່ແມ່ນຂອງງ່າຍ. ພິລຶກອີ່ຫຼີເນາະ. ປ້າ ໃຫຍ່ອີ່ຫຼີນີ້. ອຸ້ຍ ມີຫຍັງອັນນັ້ນ? ແອັບເປິ້ນ ໝາກແອັບເປິ້ນ. ອຸ້ຍ ຢາກເຫັນ ຢາກເຫັນ. ແອັບເປິ້ນໜູກິນ. ວ່າໃຫ້ຄົນກິນກໍໄດ້ຕົວະ. ອ້າວ ມັນແຫວ່ງນະ. ແອັບເປິ້ນ. ອ້າວ ບໍ່ແມ່ນຄົນກັດຕິນະ. ເຮົາບໍ່ມີປັນຍາໄດ້ໄປແຕະດອກ. ປ້າຮະ. ນີ້ເປັນສວນແອັບເປິ້ນຂອງ ນີ້ ເຊັນທຣັນເວີ ຢ່າຄືອັນຢູ່ຕ່າງປະເທດອີ່ຫຼີເນາະ ມີແຕ່ຝຣັ່ງຫຼາຍ. ອ້າຍ ເຂົ້າໄປໃນມີແຕ່ຝຣັ່ງນີ້. ແມ່ນ. ເຮົາເຂົ້າໄປຂ້າງໃນໄດ້ບໍ່? ເຂົ້າໄປໄດ້. ໄປຖ່າຍໄດ້ບໍ່? ຖ່າຍໄດ້. ໂອ້ ນີ້ນະ ຝຣັ່ງນັ່ງເຕັມ. ຖ່າຍຜ່ານໆໄປ ເຮົາກໍຢ່າໄປຈ້ອງໜ້າເພິ່ນ. ອໍ ຢາກຖ່າຍບັນໄດແມ່ນງາມ. ງາມແຮງເນາະ. ງາມແຮງອີ່ຫຼີ. ງາມອີ່ຫຼີ ຈະເລີນອີ່ຫຼີໄດ໋. ປ້າຮະ ແອັບເປິ້ນນະຄະທຸກຄົນ ແອັບເປິ້ນ. ໄປ ພີ່ຈະພາເຂົ້າໄປ. ໂອ້ ຊິເຂົ້າໄປແລ້ວ ນ້ອງມິມິ ມາ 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 ອ້າຍເພິ່ນຊິພາເຂົ້າໄປ. ວ້າວ. ອູ້ ໝາຍໂທລະສັບນ້ອງຫຼ້າ ເພາະວ່າເລີຍເຊັນຂອງນ້ອງໆແຕ່ລະຄົນ ມັນໃຫຍ່. ອ່ະ ໄປ ວ້າວ. ເປັນໃດກະຈົກຄືງາມ ກ້າຂຶ້ນ. ເຮົາຄືຊິບໍ່ເກັບເງິນເຮົາຕິ? ຍັງ. ກໍຊິບໍ່ວ່າ ປ້າ ອຸ້ຍ ຂຶ້ນໄດ້ຍາກເດ້ເນາະ. ເດີນຫຍອງໆເລີຍ. ອຸ້ຍ. ເຢັນເນາະ. ປ້າ ເຢັນແຮງອີ່ຫຼີ. ເຢັນຢູ່ ມັນຢ້ານ ເບິ່ງໃນຂ້າງລ່າງ ກໍເຫັນຂ້າງລ່າງ. ມີແຕ່ຕ່າງປະເທດເຂົາມາຊື້. ແມ່ນ. ປ້າດໂທ້ ໄດ້ມາສຳຜັດຕົວຈິງ ໄດ້ມາຕື່ນເຕັ້ນນະ. ເຄື່ອງມາ. ອຸ້ຍ ຢ່າຊິເວົ້າໄປເດ້ ບໍ່ມີເງິນ. ຢ້ານ ເຈົ້າຊິບໍ່ເລືອກເງິນເລືອກຄຳໃຫ້. ປ້າດໂທ້. ປ້າ ທາງອອກຢູ່ໃສລະບັດນີ້? ແມ່ນວ່າມາຜູ້ດຽວນີ້ຫາທາງອອກບໍ່ໄດ້ດອກ. ແມ່ນບໍ່ນີ້ ມັນອອກໄດ້ບໍ່? ເອົາແລ້ວ ບາດນີ້ອ້າຍແບງ. ໂອ້ ໂອ້. ຄົນໃຈວາຍຫາທາງອອກບໍ່ໄດ້. ປ້າ ປາດ ຕົກໃຈບັນໄດແຮງອີ່ຫຼີ. ເກືອບຕົກບັນໄດ. ມີລາງວັນຕົກໃຈບັນໄດ. ເກືອບຕົກບັນໄດ. ຫຼູຫຼາແຮງອີ່ຫຼີທຸກຄົນ. ບັນໄດນະແບບ ສັນຍ່າງຂາສັ່ນ ຂາສັ່ນ. ປ້າດ ມີແຕ່ໄຮໂຊ. ບໍ່ແມ່ນຕ່າງປະເທດ. ໂອ້. ມີລົດໄຟສອງຊັ້ນ. ອຸ້ຍ ມີລົດໄຟສອງຊັ້ນດ້ວຍ. ໃຊ່. ປາດ. ຂາຈົນຈັງເລີຍ. ແບບເດີນ ໄມ່ຕ້ອງເດີນພື້ນດິນເນາະ. ບໍ່ຕ້ອງເດີນດິນເລີຍ. ປາດ. ມີລົດໄຟສອງຊັ້ນດ້ວຍນະຄະທຸກຄົນ. ໂອ້ໂຫ ສຸດຍອດ. ຄັນ ປາດໂທ້ ບໍ່ໄດ້ ປາດໂທ້. ເດີນຫ້າງຄັ້ງແລກເນາະ. ໂອ້. ແມ່ນ ມາເດີນຫ້າງຄັ້ງແລກ. ປະທັບໃຈບ່ອນໃດນ້ອງໆ? ໂອເຄນະຄະທຸກຄົນ ເຮົາມາເຫັນແລ້ວນະຄະທຸກຄົນ ຄືຄວາມຈະເລີນຂອງປະເທດໄທນະຄະ ເນາະ ຂອງມີເນາະ. ຕື່ນເຕັ້ນມາກ. ຂ້ອຍມັກແຮງບ່ອນນີ້. ມັກຈຸດໃດ? ມັກຈຸດໃດ? ຈະບໍ່ຮູ້ຊື່ຫຍັງ. ແອັບເປິ້ນ ແອັບເປິ້ນ. ໂອ້ ງາມເບິດທຸກຢ່າງ. ງາມເບິດທຸກໝ່ອງທຸກທີ່ເນາະທຸກຄົນ. ໂອເຄເນາະ ສຳລັບຄລິບນີ້ກະນ້ອງຂວັນກະຝາກເຂົ້າໄປເປັນກຳລັງໃຈ